ଅବିନା ଅଛନ୍ତି ତ ତ ବଢିଆ କଥା। ଘରର ଝିଅ ମାନେ ଦେବୀଙ୍କର ଗୋଟେ ଅଂଶ। ତାଙ୍କ ନାଁ ଜପ କଲେ ଘର ପାଇଁ ବହୁତ ଭଲ। ମତେ ବୁଝେଇବା ଦରକାର ନାହିଁ, ନିଜେ ବୁଝନ୍ତୁ ଆଉ ମନେ ରଖନ୍ତୁ ଯେ ସରସ୍ୱତୀ ନାଁରେ ଘରେ ଯେମିତି ଆଉ କେବେ ବି ଉଚ୍ଚାରିତ ନ ହୁଏ। ମନ୍ତ୍ର ଉଚ୍ଚାରଣରେ କଦାପି ବି ଭୁଲ ହବନି ନା। ଆପଣଙ୍କ ଟିମରେ ଜଣେ ଏମିତି ଅଛନ୍ତି ଯେ ଯଜ୍ଞ ବେଳେ ମନ୍ତ୍ର ପଢନ୍ତିନି, ସିନେମା ଗୀତ ଗାଆନ୍ତି। ଯେ ମାକଣ୍ଡ ତୁ ହିଁ ସବୁ ଭୁଲ ଭାଲ କରୁଛୁ। ନାଇଁ ପିତାଶ୍ରୀ, ମୁଁ ସେମିତି ଭୁଲ କରିନି। ଆଉ ତତଲା ତୁ ଠାକୁର ପ୍ରାଣ କାହିଁ କହୁଛି ଏ ଭୁଲ କେବେ ବି ହବନି। ସିଏ ଆଉ କେହି ନୁହନ୍ତି, ଆପଣଙ୍କ ଗିରିଧାରୀ ପୁରୋହିତ। ସିଏ ହଉଛନ୍ତି ମୋ ଗୁରୁଦେବ। ସେ ବେଳେ ଲାଗିବେ ତ ଆଉ ସେ ହାପୁଟି ମାରିଲେ ମନ୍ତ୍ର। ଠିକ ଅଛି, ଆପଣ ମାନେ ଯଦି ମୋ କଥା ମାନିବେ ତାହେଲେ ସବୁ ସତ କଥା ଧରା ପଡିଯିବ। ଆମକୁ ସବୁ କଣ କରିବାକୁ ପଡିବ? ଆପଣ ମାନେ ମନ୍ତ୍ର ପଢୁ ପଢୁ ହଠାତ୍ କିନା ରହିଯିବେ। ମଝିରେ ମନ୍ତ୍ର ଅଟକେଇବା ପାଇଁ ମୁଁ ଆପଣଙ୍କୁ ଭଲ ଦକ୍ଷିଣା ଦେବି। ନା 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 ନା, ଆମେ ସେ ନୀତି ବିରୁଦ୍ଧ କାର୍ଯ୍ୟକ୍ରମ କରିପାରିବୁ ନା ନା। आजकल स्कैम का तुम्हें जानी नो जियो कोला स्कैम जिया महा ये बारी का फोटो दक्षिणा दउची ताके ही जाओ। ଆମ ଟିମ୍ ଏହା ନିର୍ଣ୍ଣୟ କଲା ଯେ ଆମେ ତୁମକୁ ସାହାଯ୍ୟ କରିବା ପାଇଁ ରାଜି। ଆମେ ସମସ୍ତେ କେମିତି ଜାଣିବା ଯେ ମନ୍ତ୍ରଟାକୁ କୋଉଠି ଠକ୍ କରିବା? ମନ୍ତ୍ର କେତେବେଳେ ବନ୍ଦ କରିବେ ମୁଁ ଆପଣଙ୍କୁ ଠାରିକି କହିବି। ଏମିତି ମନ୍ତ୍ର କଣ ଗଣତନ୍ତ୍ର। ଆମକୁ କେତେ ପାଣିଆ ମିଳିବ? ଜଣକା 2,000 ଟଙ୍କା ଦେବି। ରହରେ ପୁଅ, ମଜା ଜୁଖଉଛି। ଓମ୍ ଶ୍ରୀ ଦୁର୍ଗା ମାଧବାୟ ସ୍ୱାହା। ଓମ୍ କ୍ଲିଂ କୃଷ୍ଣାୟ ଗୋବିନ୍ଦାୟ ଗୋବିନ୍ଦ ବଲ୍ଲଭାୟ ସ୍ୱାହା। ଆମେ ସିନା ବନ୍ଦ କରିଦଉଛୁ, ତମେ କାହିଁକି ଠକିରେ ବନ୍ଦ କରିଦଉଛୁ? ତାମାନେ କୋଶ୍ଚିନ୍ ପେପର ଲିକ୍ ହେଇଯାଇଛି କି? ଏଇଠିକା ଯାହା ସମସ୍ତଙ୍କୁ ମନେ ପକେଇଦବୁ। ଝିଅ ଚୌକକୁ ଥାପଡ଼ିବା ମାତ୍ରେ ପତ୍ର ପଡ଼ିବା ସେଇଠି ବନ୍ଦ। ଏବେ ଯାଇ ଆମ ସବୁ ପଣ୍ଡିତଙ୍କୁ 2,000 ଟଙ୍କା ମିଳିବ। ମନ୍ତ୍ର ଉଚ୍ଚାରଣ କାହିଁ ବନ୍ଦ କଲେ? ଏ କଥା କଣ କି ବାବା ଅଙ୍କଲ, ମନ୍ତ୍ର ପଢି ପଢି ସମସ୍ତେ ଥକି ପଡିଲେଣି। ହେଲେ କିଛି କଥା ନାହିଁ, ଗିରିଧାରୀ ପୁରୋହିତ ସମସ୍ତଙ୍କର ମୁଖ୍ୟ, ତାଙ୍କୁ ସବୁ ମନ୍ତ୍ର ଜଣା। ହଁ ହଁ, ସିଏ ନିଶ୍ଚୟ ପାରିବେ। ଯାହାହେଲେ ସିଏ ହଉଛନ୍ତି ଯଜ୍ଞର ମୁଖ୍ୟ ପୁରୋହିତ ନା। ମନ୍ତ୍ର ପଢିବି? ପଢିବି ନା, ନିଶ୍ଚୟ ପଢିବି। भर्गो देवस्य धीमहि धियो यो नः प्रचोदयात्।
नना आज्ञा तम कथा हिसाब रे तो शांति महायज्ञ है एथर ए घरे सबकिछि शुभ आज्ञा महाशांति यज्ञर योजनाटा मु कली आपण तो पदारू पुलिस डाकी यज्ञ कले आ वर्तमान भल हो कि मंद हो ताकू पचारे राम रखिते रखण केजिबो तीन मास तले मोर जो बाहादुर मुद्रा हज जाइथिला सेटा भी मिली गला। अरे बा हजिरा सुना मिलला भारी शुभ मो काले चौका गिरिधारी पुरोहित जेमिति मंत्र बोली कि यज्ञ करूचंदी ना एमिति शुभ हे चलिथिबो सब क्रेडिट तांकरी जय गिरिधारी पुरोहितकर तमे तो जानिछ मु टीवी हेले तमर सेटअप बॉक्स मु मजा हेले तम पाद तळर जत्ता मु पागल खाना हेले तमे हेलो बद्ध पागल तमर मन अछि तमे तो जेतळे डाकिया पे आसलो मु कोन कहितली जे नाइ मु जिबिनी तापर तमे कोन कहितलो मु कहितली नानी तमे आसीबो यो लिंगा मैनेजर तमे सब क्रेडिट उडा कोन से गिरिधारी पुरोहित नै आ ये महाशांति यज्ञर आईडिया पूरा मोर थिला आइडियाटा सिना आपणकर थिला हेले गिरिधारी पुरोहित तो हम लिंगा मैनेजर आनछन ना छाड़ मु एबी रहि नै मु जाउची मोर उंडावन पळेई बोल हरि जेजेमा जानिछ महाती घर महाभद्र घर समस्त घरे दोळे लागि साइलानी समस्त नुआ लोक कटे दिल चलनी आमे भी दिल ना देखि ए रजक तो मोर के परे भाउजो छुआ माने रज कथा पचाउछन आपण हाथ के उठाउछन ए घरे भूल करिब जणी आ दंड पाइ पाउ जणी चलो बड़ा आश्चर्य कथा ओडिया घर रही कि आपण माने रज पाउन आश्चर्य हेले भी कथाटा सत पुराई दे आग भौणी सरस्वती घर छाड़ी चली जावा परे आम घरे केबे रज कि कुमार पूर्णमी हे ए घरे कहार साहस अछि जे निष्पत्ति पर केही किछि कहिबे